གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ཚང་མ་ལ་ཇུ་ལེ་ཞུ་ཅེས་དང་། མདང་ནང་ཚོགས་ལ་མཉམ་མེད་སྒམ་པོ་པའི་གསུང་ང་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུ་མཁན་ནི་ནང་ང་ཡང་སྐྱར་ང་དང་འཕྲོས་ཏེ་མང་ཉུང་ཅིག་ཞུ་ན། ཀའོ་མདང་ང་དང་ཡིན། ལུས་ཀྱི་འདུ་བྱེད་མ་དག་པ། དེ་ནས་ང་དང་ངག་གི་འདུ་བྱེད་མ་དག་པ། ཡིད་ཀྱི་འདུ་བྱེད་མ་དག་པ་ཟེར་ཏེ། ད་ལུས་ངག་ཡིད་གསུམ་མི་འདུ་བྱེད་མ་དག་པ་ཞུ་མཁན་པོ་སྤང་དགོས་ས་ནོག་གསུང་བ་ནོག་པ། གསུངས་པ་ས་ནས་དེ་བས་ན་སྐབས་པའི་ནང་ལུས་ངག་ཡིད་གསུམ་མི་འདུ་བྱེད་མ་དག་པ་བོ་ག་བས་ནོག་ཞུ་ན་མཉམ་པོ་ལུས་སི་ཐོག་ནས་ང་དང་སྤྱོད་ལམ་རྒྱལ་ལ་མ་ནས་མེད་མཁན། ཀའོ་ང་དང་སྤྱོད་ལམ་བཙོག་པོ་རྣམ་འགྱུར་སོག་པོ་དེ་རིགས་ཚང་མ་ཀའོ་ང་དང་འགྲོ་འཆག་ཉལ་འདུག་གི་སྤྱོད་ལམ་བཞི་བོ་བསྟེན་དགོས་ཤེས་ཅན་ནི་སྐོར་པོ་གསུང་བ་མཛད་དེ་ཀྱག། ད་དེ་རིང་ང་དང་ངག་གི་འདུ་བྱེད་མ་དག་པ་ནི། སྨྲ་བ་མང་པོ་དང་སྨྲ་བ་རྣོན་པོ་སྤང་བའོ། ད་ང་དང་ངག་གི་ཐོག་ནས་ཀའོ་ཚིག་སྣ་མིན་སྣ་ཚོགས་མང་པོ་ཞིག་བིང་ང་ནོག་པ། སོང་པ་སང་དེའུ་དེ་ནས་མང་དང་ང་དང་ཚིག་སྤེ་ར་མ་ནས་མང་པོ་ཅན་ནང་། དེ་ནས་སྤེ་ར་ཚང་མའི་ཁྲོད་ན་ཁེ་ཏེ་ན་མ་ཚིག་རྩོག་པོ་ཡིན་མཁན་མིའི་སེམས་མ་གནོད་ཅེས་ཅན་ཕོག་ཅེས་ཅན་དེ་ཟུག་ཡིན་མཁན་ནི་རིགས་ཚང་མ་སྤང་དགོས་ས་ནོག་གསུངས་ཡོད་ཀྱག། དེ་ཡང་སྨྲ་བ་མང་པོ་ཉེས་པ་ནི། ད་དེ་སྤང་དགོས་ཅེས་ཅན་པོའང་རྒྱུ་མཚན་དེ་བོ་ཡིན་ནོག། ཀའོ་ང་དང་སྤེ་ར་མ་མང་པོ་བཏང་ན་དེ་བའི་ཁ་ནས་སྐྱོན་ཡོང་ང་ནོག་གསུངས། ཀ་སྐྱོན་པོ་ཡིན་ནོག་ཞུ་ན། དེ་བའང་འཕགས་པ་དཀོན་མཆོག་སྤྲིན་ལས་གསུངས་ཏེ། འཕགས་པ་དཀོན་མཆོག་སྤྲིན་ནི་ནང་ང་དེ་བོ་གསུང་བ་མཛད་དེ་འདུག། ཇི་སྐད་དུ། བྱིས་པ་དམ་པའི་ཆོས་ལ་རབ་ཏུ་ཉམས། སེམས་ནི་མི་ཉན་རབ་ཏུ་རྩོད་པར་འགྱུར། ཞི་གནས་ལྷག་མཐོང་དག་དང་རབ་གཅིག་ཏུ། ག་ས་ཞི་གནས་ལྷག་མཐོང་དག་དང་རབ་ཏུ་རིང་། སྨྲ་ལ་དགའ་བའི་ཉེས་པ་འདི་དག་གོ་ཟེར་ཏེ་གསུང་བ་མཛད་དེ་འདུག། ད་ཀའོ་ཁེ་ཏེ་ན་ང་དང་ཡིན་བྱིས་པའི་དུས་ཟེར་ཏེ་ཀའོ་ཆུང་ངུ་ནི་དུས་ལ་ལོ་ཆུང་ངུ་ནི་དུས་ལ་ད་རང་གི་རིག་པ་ཡིན་ནའང་མ་གསལ་པོ། ལོ་ཆུང་ངུ་ནི་དུས་ལ་གཟུགས་པོ་ཡིན་ནའང་མ་ཁྱུ་ཅན། ལོ་ཆུང་ངུ་ནི་དུས་ལ་ཤེས་རབ་ཡིན་ནའང་མ་མྱུར་པོ་མ་རྒྱལ་ལ་ཡོད་དེ་ནོག་པ། དེའི་དུས་པའི་ནང་སངས་རྒྱས་སུ་གསུང་བ་མཛད་མཁན་ནི་ཆོས་ཟབ་མོ་ཀུན་ལ་ང་དང་ཐོས་པ་ཅོ་ཅེས་ཟེར་འགྲོ། བསམ་པ་ཅོ་ཅེས་ཟེར་འགྲོ། སྒོམ་པ་ཅོ་ཅེས་ཟེར་འགྲོ། ལག་ལེན་ནི་ཁ་ཁྱོང་ཅེས་ག་ཟུག་ཞིག་ཡིན་ན་ཡང་དེ་ཚང་མའི་ནང་མ་ལ་མོ་ཆད་ཀྱག་པ། ཡིན་ནའང་ད་འོ་དེ་ཚོ་བའི་ང་དང་ཁེ་ཁ་ནས་སྤེ་ར་མ་མང་པོ་བཏང་འདུག་མཁན་ཅིག་ཡོད་ན་དེའི་དུས་པའི་ནང་དེ་ནི་དུས་ཚང་མ་གོད་ལ་སོང་སྟེ། དེ་ནི་ཆོས་ཅོ་ཅེས་སི་དུས་ཤིག་ཡང་ཐོབ་ཅེས་མེད་མཁན་ནི་དེའི་དུས་པའང་མེད་མཁན་ཆེན་ཆ་ཅེས་ཡིན་ནོག། དེ་མ་ཚད་པའི་སེམས་ནི་མི་ཉན་རབ་ཏུ་རྩོད་པར་འགྱུར་ཟེར་ན་མཉམ་པོ་ཁོའི་ནང་ང་དེ་སྤེ་ར་རྩོག་པོ་མ་མང་པོ་ད་ཚོར་རེ་ཡོད་པ་སང་ཁོའི་བསམ་བློའི་ནང་ཁེ་ཏེ་ན་མ་བསམ་བློ་རྒྱལ་ལ་མ་ནས་མེད་མཁན། བསམ་བློའང་ཁེ་ཏེ་མ་མི་བ་པོ་མ་ནས་མེད་མཁན། མི་སྦོལ་མོ་ཞིག་མ་ནས་མེད་མཁན། ཀའོ་ཁེ་ཏེ་པད་སེམས་པ་རྩོག་པོ་ངན་པའི་རིགས་ཚང་མ་དེ་བའི་རྒྱུ་དེ་འགྱུར་ར་ནོག་ཟེར་ཏེ་གསུངས་པ་སང་ན་ང་དང་ཕྲུ་གུ་ཆུང་ངུན་གུན་ན་ནམ་ཆོག་ག་ན་སྤེ་ར་ལྡེ་མོ་བཏང་དགོས་ས་ནོག། ཕྲུ་གུ་ཆུང་ངུ་ནམ་ཆོག་ན་ཨི་ཙོགས་སྤེ་ར་བཏང་ཅེས་མེན་ནོག་ཟེར་ཏེ་ང་ཏང་འཇིག་རྟེན་ནི་ནང་ང་དེ་ཙོགས་བསླབ་བྱ་ཡོད་དེ་ནོག་ལ། སོང་པ་སང་འོ་དེ་ཙོགས་སྐྱོན་ཡོང་བ་ཀྱག། དེ་མ་ཚད་པའི་ཞི་གནས་ལྷག་མཐོང་དག་དང་རབ་ཏུ་རིང་ཟེར་ན་མཉམ་པོ་དེ་ནས་འོ་དེ་ཙོགས་སྤེ་ར་མ་མང་པོ་ཅན་ཡོད་མཁན་པའི་བཞག་སྟེ་ང་རང་ཀ་བོ་ཁྱེར་ཏེ་ན་ཞི་གནས་ཤིག་སྒོམ་ཡིན་བསམ་ནའང་ཡོང་ཐུབ་པ་མེད་ཀྱག་ལ། དེ་ན་རང་གི་སེམས་མི་རང་བཞིན་ཀ་བོ་ཤེས་རབ་སྟོང་པ་ཉིད་དང་འབྲེལ་ཡོད་མཁན་ནི་སྐོར་ལ་ང་ཏང་སྒོམ་ཡིན་བསམ་ནའང་དེ་ཚང་མ་ན་མ་ཐག་རིང་མོ་ན་ནི་རིང་མོ་འགྱུར་ར་ནོག། དེ་མ་ཚད་པའི་སྨྲ་ལ་དགའ་བའི་ཉེས་པ་འདི་དག་གོ་གསུངས་པ་ན་མཉམ་པོ་འོ་ད་མ་མང་པོ་ཁ་ཅིག་ཁྱེར་ཏེ་ན་སྤེ་ར་བཏང་ཅེས་ཅན་ལ་མ་ཐད་པོ་ཅན་མི་སྤེར་ཤན་ཡོད་ཟེར་ཏེ་ཟེར་མིན་ནོག། འོ་དེ་ཙོགས་ནི་ཁྱེར་ཏེ་ན་སྐྱོན་དེ་ཟུག་ཞིག་ཡོང་ནོག་གསུངས་ནོག། ད་དེ་མ་ཚད་པའི་ད་རུང་ང་ཏང་ཅི་སྐྱོན་ཡོང་ནོག་ཞུ་ན་དེ་ཙོགས་སྤེ་ར་མ་མང་པོ་ཉན་མཁན་ནང་སྤེ་ར་བཏང་མཁན་མང་པོའི་རྒྱུ་དེ་རྟག་ཏུ་ལྷ་མ་རྣམས་ལ་གུས་པ་མེད། འབག་པའི་གཏམ་དག་ལ་ནི་དགའ་བ་སྐྱེ། སྙིང་པོ་མེད་ལ་གནས་ཤིང་ཤེས་རབ་ཉམས། སྨྲ་ལ་དགའ་བའི་ཉེས་པ་འདི་དག་གོ། ཞེས་པ་ལ་སོགས་པ་གསུངས་སོ། ད་དེ་ཟུག་ང་ཏང་མ་ཚད་པའི་ནི་སྤེ་ར་མང་པོ་བཏང་མཁན་པའི་བཞག་སྟེ། དེ་ནས་དུས་རྒྱུན་དུ་རང་བླ་མ་འུན་ལའང་ཁྱེར་ཏེ་ན་མ་ནི་གུས་པ་མེད་མཁན་གུས་ཞབས་མེད་མཁན་མི་འགྱུར་ར་ནོག། འོ་དེ་ཙོགས་སྤེ་ར་ཨ་ནེ་དང་ཨི་ནེ་ཁྱོང་དེ་ནི་ཚང་མ་ཉན་ནི་འདུག་པ་སང་། དེ་ནས་རང་བླ་མ་འུན་ལའང་གུས་ཞབས་མེད་མཁན་མི་འགྱུར་ར་ནོག། དེ་ཙོགས་ང་ཏང་སྤེ་ར་འོ་ཁྱེར་ཏེ་ན་ཀ་ནེ་ཀ་ནེ་ཕི་ལོག་ནེ་འགྲུལ་མཁན་ནི་སྤེ་ར་མང་པོ་ཉན་མཁན་པའི་བཞག་སྟེ་དེ་ནི་ལྟོས་ལའང་ཁོ་ཁྱེར་ཏེ་ན་པད་སྤེ་རའི་ནང་མ་གྲོ་ཅན་ཚོར་ཏེ་དེ་ཉན་ཅེས་ལའང་མ་ཐད་པོ་ཚོར་མཁན་ཡོང་ང་ནོག། ད་དེ་ཙོགས་སྤེ་ར་འོ་ན་ཁ་ན་དོན་དག་ཆེན་མོ་ཞིག་འགྲུབ་ཅེས་ཡོད་ཀྱག་ཞུ་ན་དོན་དག་ཆེན་མོ་མ་ནེ་འགྲུབ་ཅེས་མེད་ཀྱག། སྙིང་པོ་མ་ནེ་མེད་མཁན་ཅིག་ཡིན་ནོག། ཀ་བོ་ཚེ་འདིའི་ཁོའི་དོན་དག་པོའང་འགྲུབ་ཐུབ་བ་མ་ནོག་ལ་ཚེ་ཕྱི་མའི་དོན་པོའང་འགྲུབ་ཐུབ་བ་མེད་ཀྱག། སོང་པ་སང་དེ་ནས་མ་ཚད་པའི་ང་ཏང་ཚེ་འདི་ཕྱི་གཉིས་ཀའི་དོན་རྒྱ་ཆེན་མོ་འགྲུབ་ཡིན་བསམ་ན་རང་ཤེས་རབ་ཡོད་མཁན་པའི་བཞག་སྟེ་ཤེས་རབ་འཕེལ་མཁན་པའི་བཞག་སྟེ་ཡོང་ང་ནོག། དེ་ནས་ཡོང་མ་མེད་དེ་ནོག། ཀ་བོ་ཤེས་རབ་པོའང་ཉམས་བཅུག་སྟེ་ཡིན་པ་སང་ཤེས་རབ་ཉམས། སྨྲ་ལ་དགའ་བའི་ད་ང་ཏང་མི་ཁ་ཅིག་སྤེ་ར་བཏང་ཅེས་མ་ཐད་པོ་ཡོད་མཁན་ནི་མི་མང་པོ་ཞིག་ཡོང་ནོག་པ། སོང་པ་སང་འོ་དེ་ཚང་མ་སྤེ་ར་བཏང་ཅེས་ཐད་པོ་ཡོད་མཁན་ཁྱེད་ཅག་ལ་སྐྱོན་དེ་བོ་ཡོང་ནོག་ཟེར་ཏེ་གསུངས་སེ་མཛད་དེ་ཀྱག་ཧ། ད་དེ་ནས་སྨྲ་བ་རྣོན་པོའི་ཉེས་པ་ཟེར་ཏེ་ད་རེས་ང་ཏང་སྤེ་ར་བཏང་ནའང་སྤེ་ར་ཁ་ཅིག་མ་ནེ་བཙོག་པོའི་རིགས་དེ་ཟུག་བཏང་མཁན་པོ་དེ་བས་ན་ཡང་ཉེས་པ་ཡོང་ནོག་ཞུ་ནོག། ད་ཡི་སྤེ་ར་བོ་ཁྱེར་ཏེ་ན་སྨྲ་བ་རྣོན་པོ་ཟེར་ན་མཉམ་པོ་ཁའི་ཁ་ནས་ཚིག་ཁ་ཅིག་ཁྱེར་ཏེ་ན་མ་ནེ་ཟེར་ན་མཉམ་པོ་འོང་སེ་མིའི་སེམས་མི་ནང་ཁ་ཏང་ཕོག་ཆ་ཅེས། ཁོའི་སྙིང་གི་ཀ་ཁ་ཏང་ཕོག་ཆ་ཅེས་མི་གཞན་མ་གནོད་ཆ་ཅེས་བྱས་ནས་དེ་ཟུག་གི་ཚིག་བཙོག་པོ་ཡོང་ནོག་བ། འོ་དེ་ནས་དེ་འོང་ཁྱེར་ཏེ་ན་མི་མ་མང་པོའི་དཀྱིལ་ལ་དེ་ནས་ཁོང་ཁྱེར་ཏེ་ན་སྐྱོན་བརྗོད་ཟེར་བརྗོད་ཅེས་ཟེར་ཙོགས། མི་མང་པོའི་དཀྱིལ་ལ་ཚིག་ནང་ཁྱོན་དང་ཙོགས། དེ་ནས་དེ་འོང་ཁྱེར་ཏེ་ན་སྤེ་ར་མ་བཙོག་པོའི་ནང་ནས་ཁ་ཏང་ཁོ་རང་མ་ནེ་རྐྱང་ད་དེ་ནས་མིའི་སེམས་མི་ནང་གནོད་ཅེས་བྱས་ནས་སྤེ་ར་བཏང་ན་འོ་དེ་བོ་ལ་དེ་ནས་སྨྲ་བ་རྣོན་པོ་ཞུ་ཀྱག། ད་དེ་བོའང་ཟླ་བ་སྒྲོན་མེའི་མདོ་ཡིན་ན་དེ་གསུང་ང་མཛད་དེ་འདུག། གང་གིས་འཁྲུལ་བ་ཅི་མཐོང་ཡང་། དེ་དག་ཉེས་པར་མི་སྐྲག་སྟེ། ཅི་འདྲ་བ་ཡི་ལས་བྱས་པ། འབྲས་བུ་དེ་འདྲ་ཐོབ་པར་འགྱུར། ཞེས་གསུངས་སོ། ད་ཀ་བོ་ཁྱེར་ཏེ་ན་མི་སུ་ཞིག་གིས་ནོར་འཁྲུལ་མང་པོ་མཐོང་ང་ནོག་ཞུ་ནོག་ཧ། རང་མི་ཚེ་མཉམ་པོ་ཕུད་ད་ན་མཉམ་པོ་དེ་མི་བོའི་ཁ་ནང་སྐྱོན་མང་པོ་མཐོང་ཅེས་ཡོད་ཀྱག། ཡིན་ན་ཡང་དེ་ཙོགས་ཅི་ཞིག་མཐོང་ང་ནང་དེ་མཐོང་མཁན་པོ་ཚང་མ་ཁྱེར་ཏེ་ན་ཁོའི་སྐྱོན་ནི་ནོག་ཟེར་ཏེ་མི་འཕྲོད་ལ་མ་ནེ་མ་ཕིངས། ཁོའི་སྐྱོན་ནི་ནོག་བསམ་སྟེ་ཁོའི་མ་ནེ་ང་ཏང་ཁོ་རང་རང་ཕིངས་ཏེ་དེ་ཙོགས་མ་ནེ་སྙིང་གའི་ཁ་གནོད་ཅེས་ཟེར་ཙོགས་སྤེ་ར་དེ་ཙོགས་མ་ནེ་མ་བཏང་། དེ་བས་ཅི་ཡོང་ནོག་ཞུ་ན། ཅི་ལས་ཤིག་ཅོས་ན་ཁོའི་འབྲས་བུ་ཁྱེར་ཏེ་ན་དེ་ན་མ་ལ་སྨིན་ཅེས་ཅན་ཅིག་འགྱུར་ར་ནོག་གསུངས་པ་སང་། ཁྱེད་རང་དེ་ཙོགས་ཤིག་ཟེར་ན་ཟེར་ཏེ་རང་དེ་ནས་གནོད་ཅེས་ཅན་ཅིག་ཡོང་ང་ནོག། དེ་གསུངས་པ་གཞན་མ་དེ་ཙོགས་པའི་ཚིག་ཀུན་ནས་བཞག་སྟེ་མིའི་སེམས་ལ་ཕོག་ཅེས་ཅན་ཀུན་ནས་དེ་ནས་བདེན་པའི་ཅི་ཚང་མའི་ནང་མ་རྒྱལ་ལ་ཆ་ཅེས་མེད་ཀྱག་གསུངས་པ་སང་དེ་ཙོགས་ཀུན་སྤང་དགོས་ས་ནོག་ཟེར་ཏེ་གསུངས་ཀྱག། ད་སྐྱོན་ནི་ནོག་ཟེར་ཏེ་སྐྱོན་ངོས་འཛིན་བཅོས་པ་སང་དོན་དག་པོ་ང་ཏང་ཨི་ཚང་མ་སྤང་དགོས་ཤེས་ཅན་ནི་ནོག་ཟེར་ཏེ་དེ་བོ་གསུངས་ཟེར་ཏེ་ཀྱག། ད་ཆོས་ཐམས་ཅད་འབྱུང་བ་མེད་པར་སྟོན་པའི་མདོ་ལས་ཀྱང་། ད་དེ་མདོ་ཡི་ནང་ཅི་གསུང་བ་མཛད་དེ་ཡོད་ཀྱག་ཞུ་ན། བྱང་ཆུབ་སེམས་དཔའ་ལ་ལྟུང་བ་གླེང་ན་བྱང་ཆུབ་དང་རིང་དུ་འགྱུར་རོ། ཕྲག་དོག་གིས་གླེང་ན་བྱང་ཆུབ་དང་རིང་དུ་འགྱུར་རོ། ཞེས་པ་ལ་སོགས་པ་གསུངས་སོ། དེས་ན་སྨྲ་བ་མང་པོ་དང་གནོད་པ་སྤང་བར་བྱའོ། ངག་གི་འདུ་བྱེད་མ་དག་པ་ཇི་ལྟར་སྨྲ་ཞེ་ན། ད་གསུངས་པ་སང་ནི་དེ་ནས་ང་ཏང་བྱང་ཆུབ་སེམས་དཔའ་འོ་ན་ལྟུང་བ་དེ་བོ་ང་ཏང་ཨི་བོ་འདུག་ཟེར་ད་གལ་ཏེ་དེའི་སྐོར་ལ་བཤད་ན་ག་ཏོ། དེ་ནས་ང་ཏང་བྱང་ཆུབ་དང་རིང་དུ་འགྱུར་ར་ནོག། དེ་ནས་ཕྲག་དོག་གི་བཞག་སྟེ་དེ་བོ་བཤད་ན་ག་ཏོ་བྱང་ཆུབ་དང་རིང་དུ་འགྱུར་ར་ནོག། སོང་པ་སང་ནི་ད་དེ་ཙོགས་དེ་རིང་ང་དང་བསླབ་བྱ་མ་མང་པོ་ཞིག་སོང་ནོག། སོང་པ་སང་དོན་དག་པོ་ཁྱེར་ཏེ་ན་སངས་རྒྱས་དང་བྱང་ཆུབ་སེམས་དཔའ་ཀུན་ལ་དེ་ནི་ང་དང་མ་གུས་པ་མ་ནེ་ཅོ་ཁན་མ་ཚད་པའི་དེ་བོ་ནང་ཁ་བཏང་ཅེས་ཟེར་ར་ཙོགས་དེ་ཙོགས་ཅོ་ན། དེ་ན་ཁྱོད་རང་ནམ་ཞིག་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཐུབ་བེད། དེ་ཐོབ་ཐུབ་ཅེས་ཅན་ནི་དུས་པའི་ཁ་ཐོབ་མ་ཐུབ་པ་ཁྱོད་རང་ཡིན་ན་ཡང་ཀ་བོ་ཁྱེར་ཏེ་ན་དེ་བས་བྱས་ཏེ་རང་ཉེས་པ་ནང་སྐྱོན་སླེབ་བ་ནོག་ཤོད་ཀྱག། དེ་ཟུག་ཡིན་ཁན་པའི་བྱས་ཏེ་སྨྲ་བ་མང་པོ་དང་སྨྲ་བ་རྣོན་པོ་ཟེར་ཁན་པོ་སྤང་དགོས་ས་ནོག། དེ་བོ་ཁྱེར་ཏེ་ན་དེ་ནི་སྤེ་ར་ཡིན་ནའང་སྤེ་ར་མ་ནེ་ཉུང་ངུ་ཡིན་ཁན་སྤེ་ར་ཚོད་ཡོད་ཁན་དེ་ཟུག་ཞིག་གི་དེ་ནི་བཏང་དགོས་ས་ནོག་ཟེར་ཏེ་གསུངས་ཀྱག། ད་ངག་གི་འདུ་བྱེད་དག་པར་ཇི་ལྟར་བྱེད་ན། འོ་ད་དེ་ཚོ་ངག་གི་འདུ་བྱེད་ཟེར་ཁན་པོ་ཁྱེར་ཏེ་མ་མ་དག་པའི་ཁ་ནས་སྐྱོན་མང་པོ་ཞིག་ཡོང་འདུག། སོང་པ་སང་ངག་གི་འདུ་བྱེད་དག་པ་ཟེར་ཁན་པོ་ད་ག་བོ་ཡོང་དགོས་ཤ་ནོག། ག་ཟུག་ཤ་སྤེ་ར་བཏང་དགོས་ཤ་ནོག་ཟེར་ན་མཉམ་པོ་ཇི་སྐད་དུ། སྨྲ་ན་ཡིད་འཐད་འབྲེལ་བ་དང་། དོན་གསལ་ཡིད་དུ་འོང་བ་དང་། ཆགས་དང་ཞེ་སྡང་སྤང་བ་དང་། འཇམ་ཞིང་རན་པར་སྨྲ་བར་བྱ། ཞེས་གསུངས་པ་ལྟར་རོ། ད་གལ་ཏེ་ཀ་ཁྱོད་རང་སྤེ་ར་བཏང་དགོས་ས་ཡོད་ན་ཡང་སྤེ་ར་བོ་མ་ནེ་པ་མ་ནེ་ཨ་འོ་སེ་མི་སེམས་མི་ནང་རྒྱལ་ལ་ཆ་ཅེས་ཤིག། རང་ཡིན་ནའང་མ་བ་པོ་ན་མཉམ་པོ་དེ་ཟུག་གི་འབྲེལ་ཡོད་ཁན་ཅིག་གི་ཐོག་ནས་ཁྱོད་རང་སྤེ་ར་གཏོང་། དེ་མ་ཚད་པའི་ཁྱེད་རའི་སྤེ་རའི་ནང་དེ་ནི་ཚིག་ནང་ཁྱོན་ཡོད་ཁན་ད་དེ་ཡོད་ན་མཉམ་པོ་འབྲེལ་ཏེ་མི་ཧ་གོ་ཅེས་ཡིན་ཁན་ལ་མིན་ཁན་ལ་དེ་ནི་ཕོག་ཆ་ཅེས་ཅན་དེ་ཟུག་མ་ནེ་མེན་པ་སྤེ་ར་བོ་གསལ་པོ་བཅོས་ཏེ་མ་ལག་མོ་ན་མཉམ་པོ་བཏང་དགོས་ས་ནོག། དེ་ལག་མོ་ན་མཉམ་པོ་ཕིང་ཁན་བང་ཁྱེར་ཏེ་ན་མི་གཞན་མ་ཅིག་གི་སུ་ཨ་ཚོར་ནང་དེ་སྤེ་ར་བོ་མ་བདེན་པ་རང་ཁོའི་སེམས་མ་འབབ་ཅེས་སྙིང་ང་འཇགས་ཅེས་ཅན་ནི་སྤེ་ར་དེ་ཟུག་བདེ་མོ་ཡོང་དགོས་ས་ནོག། དེ་མ་ཚད་པའི་དེ་ནི་དེ་སྤེ་རའི་ནང་ཡང་ཁྱོད་རང་ཆགས་པའི་ཆགས་གཏམ་ཟེར་ཅེས་དང་ང་དང་དཔེར་ན་ཀ་བོ་ཁྱེར་ཏེ་ན་འཇིག་རྟེན་ནི་ནང་ཡོད་ཁན་ནི་དེ་ནི་ཆགས་པའི་གཏམ། ཡ་དེ་ནི་དེ་བོ་མ་ཚད་པའི་མི་ཧྲོ་འོང་ཅེས་ཅན་ནི་སྤེ་ར། དེ་ནི་དེ་ཙོགས་མ་ནེ་མེད་ཁན་པ་སྤེ་ར་བོ་མ་ལགས་མོ། ད་དོན་དག་པོ་ཁྱེར་ཏེ་ན་ཆོས་དང་འབྲེལ་ཡོད་ཁན་ནི་སྤེ་ར་བོ་ཁ་འགྱུར་ར་ནོག་པ། སོང་པ་དེ་ཟུག་བིན་འཇམ་ཞིང་དེ་བོའང་ཁྱེར་ཏེ་ན་མ་ནེ་དུས་མ་མང་སྟེའང་རིང་མོ་མེན་པ་མང་སྟེའང་ཐུང་མེན་པ་དུས་པོའང་ཁྱེར་ཏེ་ན་མ་ཚོད་རན་པ་ཞིག་གི་ཐོག་ནས། འོ་དེ་ཟུག་ཞིག་ཡ་དེ་ནི་ཁྱེད་རང་སྤེ་ར་བོ་བཏང་དགོས་ས་ནོག་ཟེར་ཏེ་ཞུས་ཀྱང་ཞེས་གསུངས་པ་ལྟར་རོ། འོ་དེ་གསུངས་པ་ས་ན་ད་དེ་རིང་ང་དང་ངག་གི་འདུ་བྱེད་མ་དག་པ་ཀ་བོ་དེ་བས་ན་ངག་གི་འདུ་བྱེད་མ་དག་པ་ལ་སྐྱོན་གཉིས་སྡེ་ཚན་གཉིས་སི་ནང་ཕེས་ཏེ་གསུང་བ་མཛད་ཁན་ནང་ངག་གི་འདུ་བྱེད་དག་པའོ། དེ་རིང་ང་དང་མ་སྤེ་ར་བདེ་མོ་ནང་འཇམ་པོ་མི་སེམས་མ་འབབ་ཅེས་སྙིང་ང་འཇགས་ཅེས་དེ་ནི་དེ་ཙོགས་ཁྱེར་ཏེ་ན་ཆགས་སྡང་ནང་ཞེ་སྡང་སྐྱེ་ཅེས་ཅན་མེན་པ་ལ། འོ་དེ་རིང་ག་ཟུག་ང་དང་ཆོས་དང་འབྲེལ་ཡོད་ཁན་ནི་སྤེ་ར་མ་འཇམ་པོ་སེམས་མ་ཕན་པོ་ཅན་ནི་དེ་ནི་དེ་ཙོགས་སྤེ་ར་དེ་བོའང་ཚོད་ཡོད་ཁན་ཅིག་ག་བཏང་དགོས་ཤེས་ཅན་ཅིག་ཡིན་ནོག་གསུང་བ་མཛད་དེ་ད་དེ་བོ་ན་དེ་རིང་ང་དང་ཡིད་ཀྱི་འདུ་བྱེད་མ་དག་པ་ནང་དེ་ནི་ཡིད་ཀྱི་འདུ་བྱེད་དག་པ་བོ་དེ་གཉིས་ཀ་བོ་ཞུས་ཏེ་དེ་རིང་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།